ກໍສະຫວັດດີຄັບ ຫາທ່ານຜູ້ຊົມ ສະຫວັດດີຄັບ ວັນນີ້ຜົມຈະມາຄລິບພິສູດສູດວິຊາແຄວຄູລັດເບື້ອງຕົ້ນຂອງອາຈານໄມເຄິລ ສະແຕບເປັນ ມາພິສູດ ຜົມຈະພິສູດແບບສູດແລກຄື ສູດນີ້ ໃນຜະລິດຕະພັນຂອງຟັງຊັນ ກໍຄືສູດ f x h ລົບ f h ໂອເຄ ກໍເບື້ອງຕົ້ນມັນຈະເກີດຈາກການທີ່ເຮົາຟັງຊັນ ຟັງຊັນເນາະ ກໍຄືເດລຕ້າ y ເປັນເດລຕ້າ x ກໍຄືອະໄລ ກໍຄື y ສອງລົບ y ໜຶ່ງ ສ່ວນ x ສອງລົບ x ໜຶ່ງ ທີນີ້ເຮົາຈະຫາຕົວຂອງ ຖ້າເຮົາຢາກຮູ້ແບບຟັງຊັນທີ່ຈຸດຈຸດດຽວ ເຂົາໃຫ້ເຮົາມາຈຸດດຽວ ເຮົາກໍເລີຍຕ້ອງສ້າງຕົວຂອງຈຸດໃໝ່ນີ້ ໃຫ້ເຮົາມາຈຸດດຽວ ເຮົາຫາໄງ ເຮົາຕ້ອງສ້າງຈຸດໃໝ່ຂຶ້ນມາ ກໍຄືເຮົາຈະແທນໃຫ້ a ກັບ x b ກໍຄື h ມັນກໍແທນເຂົ້າໄປຄື a ໜ້າຕາເປັນ m h ແຕ່ວ່າ h ທີ່ເຮົາໃຫ້ມາ ຄືເຮົາກໍພະຍາຍາມທຳໃຫ້ມັນກັບມາເປັນຈຸດດຽວເນາະ ຕອນແລກມັນໂດນແຍກມາແລ້ວ ເຮົາກໍພະຍາຍາມເປັນຈຸດດຽວ ກາຍເປັນ ມັນຈະກາຍເປັນ ມັນທຳໃຫ້ຈຸດ B ອະ ກັບໄປຢູ່ທີ່ຈຸດ A ແຕ່ວ່າເວລາມັນທັບກັນ ຄື B ມັນກໍຈະກັບໄປເປັນສູນນັ້ນແຫຼະ ວ່າຖ້າມັນກັບໄປເປັນສູນ ມັນເປັນສ່ວນສູນກໍໄມ່ໄດ້ ເຮົາກໍເລີຍໃຊ້ເປັນຕົວຂອງລິມິດແທນ ມັນຈະກາຍເປັນລິມິດ ກໍຄືສູນກັບ h f ຟັງຊັນ ເປັນຂອງຟັງຊັນ ແຕ່ວ່າເປັນສູດຂອງ ດິບຄູນກັນນັ້ນເອງ ດິບຄູນກໍຄືເລີ່ມຕົ້ນຈາກທີ່ y ກັບ x ສູດຈິງໆ ອັນນີ້ຄືທີ່ເຮົາໃຊ້ຢູ່ກໍຄື ອະໄລ ດິບ y ກັບ x ຄູນ ດິບ x ຄູນດິບ x ດິບ f ນີ້ຄືສູດທີ່ເຮົາໃຊ້ຢູ່ ເຮົາກໍເອົາຕົວນີ້ໄປແທນໃນສູດຂອງຟັງ ແລ້ວກໍເອົາຕົວນີ້ໄປແທນ ກໍຈະກາຍເປັນລິມິດ ເມື່ອກາຍເປັນດິບ y ກັບ b ເຂົ້າໄປສູ່ ກໍ f x ບວກ h ກັບ b x ບວກ h ບວກ h x ແລ້ວກໍດຽວໃຫ້ມັນກາຍເປັນຮູບດຽວກັນ ຄືເຮົາຈະໃສ່ຕົວຂອງເຊັນລິມິດ ໃສ່ຕົວຂອງ a s h x ກັບຕົວນີ້ເຂົ້າໄປ ເພື່ອຈະໃຫ້ອະໄລ ເພື່ອຈະທຳໃຫ້ມັນສາມາດດຶງອອກຈາກຕົວສົມການນີ້ໄດ້ ໃຫ້ມັນດຶງແລ້ວຈັບເປັນຄົນໄດ້ ກໍຈະກາຍເປັນ F x ບວກ H B x F x ບວກ H G F ບວກ F H X F G F ແລ້ວກໍດຶງຕົວນີ້ ດຶງນີ້ ຕົວນີ້ ກໍດຶງຕົວນີ້ ກໍຈະກາຍເປັນ X ບວກ H ຕົວນີ້ກໍ ນີ້ກໍ G ບວກ H ລົບ G H G ແລ້ວກໍ F ບວກ H ລົບ F X ລົບ ແລ້ວເຮົາກໍນັບໄດ້ລະ ມັນຢູ່ໄດ້ ໄອ້ຕົວນີ້ກໍຄື ຄືຕົວຂອງອຸນຫະພັນ ກໍຄືຕົວດຽວກັນ ເລີຍລວມກັນກາຍເປັນ ກ່ອນທີ່ເຮົາຈະລວມກັນ ກໍແທນ H ເລີຍກໍໄດ້ ໄດ້ ລວມກັນ ແລ້ວລວມກັນເນາະ ກໍຈະກາຍເປັນ H H ສູນ F H G X F X F X F ກາຍເປັນຮູບນີ້ ແລ້ວກໍເອົາ H ລົບສູນ ເພີ່ມກາຍເປັນສູນ ແລ້ວເຫຼືອກາຍເປັນ F X ບວກ G F ບວກ G F ກັບ G F X ມັນກໍຄືຕົວມີຜົນຄູນ ເຫັນບໍ່? ແຕ່ຕໍ່ມາມີຄູນລະ ຕ້ອງມີ R ມັນເປັນທີ່ພື້ນຖານ ກໍຄື Y ກັບ X ກໍຕັດບິດແລ້ວ ຄື G X F F ອັນນີ້ຄືສູດທີ່ເຮົາໃຊ້ຢູ່ໃນ ລ່າງດິດບົນ ລົບບົນ ບິດລ່າງ ຫານລ່າງລົບ ສຽງເປັນທີ່ບໍ່ສະບາຍ. ໂອເຄ ນີ້ຄືສູດທີ່ເຮົາໃຊ້ກັນຢູ່. ກໍ ເຮົາກໍແທນໄອ້ຕົວນີ້ລົງໄປໃນສູດຂອງຄົນ ຕົວນີ້ກໍແທນກັນ. ຕົວນີ້ນະ ແລ້ວກໍແທນກັນ X ກໍຄື ສ່ວນ F X H F X H ແລ້ວກໍຈະ ແລ້ວກໍ X ບວກ F X F G F F ໃຊ້ກັນດີໆ ເພາະວ່າໃຊ້ກັນເລີຍ ເອົາລ່າງ ຫຼັງກໍຍ້າຍໄປຢູ່ H ເລີຍ ກໍກາຍເປັນ X X ອັນນີ້ກໍດຽວເອົາຕົວມາແທນ ກໍຄືວ່າ ຕົວຂອງ S ຂຽນກັບ X ເຮົາກໍຈະເອົາຕົວນີ້ມາແທນເນາະ ຕອນນີ້ ຄວາມໝາຍຄູນ ແຕ່ວ່າເຮົາໃຊ້ກ້ອນນີ້ມາປິດໄຟແທນ X ກໍໄປ ແລ້ວກໍຈະໄປ ເຮົາຈະຄູນຕົວໃດ ເຮົາຈະຄູນຕົວນີ້ ແລ້ວກໍຄູນຕົວນີ້ ກໍຈະກາຍເປັນ X X ບວກ H ລົບ H X ບວກ H ເນາະ ກັບໜຶ່ງ ໜຶ່ງ ແລ້ວກໍລົບ ເທົ່າກັບ G ບວກ H ລົບ G X ແທນ H ລ່າງກໍຄືສ່ວນຕົວນີ້ ຄືແທນອັນນີ້ໃນອັນນີ້ໄດ້ ແທນໄດ້ ແທນໄດ້ ກາຍເປັນ ກາຍເປັນ ແລ້ວກໍ ເຮົາຕັດໃຫ້ຕົວນີ້ ມັນກາຍເປັນສອງຕົວນີ້ເນາະ ແລ້ວກໍແທນລິມິດເຂົ້າໄປ ກໍກາຍເປັນ G G ເຮົາກໍໄດ້ສູດລະ ຂອງຍຶດຜົນຫານ ຜົນຫານ ຂອງ X